ବିଶେଷ ସୂଚନା, ଏହି ଭିଡିଓର ଉଦ୍ଦେଶ୍ୟ କୌଣସି ଜୀବଜନ୍ତୁକୁ ଆଘାତ କରିବା ବା ଲୋକମାନଙ୍କୁ ଭୟଭୀତ କରିବା ନୁହେଁ। ସାପ ସହ କ'ଣ ଘଟିଲା ଜାଣିବା ପାଇଁ ଭିଡିଓଟିକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। ଧନ୍ୟବାଦ। ହ୍ୟାଲୋ ଗାଇସ୍, ଦେଖି ପାରୁଥିବ। माँ, मुझे कुछ दिखाई नहीं दे रहा, माँ। Few moments later. माँ, मुझे सब दिखाई दे रहा है। ମାନେ ସବୁ ସାପ ଦେଖୁମନ୍। ଆରେ ଇହାଦେ ବାଉଁଶ ବୁଟା ଭିତରେ ସାପ ପୁରଲା ଅଛେ। ଧରଲେ ସାର୍ ଦେଖାଇବି ତମକେ ମନକେ ହେଲା। ସାପକେ ଦେଖାଇଙ୍ଗା। ଆମର ବୋଉ ଆଗତୁ ଦେଖଲା। ନାଇଁ କି ବୋଉ? चुप! बिल्कुल चुप! ପାରતો ଗାଇସ୍, ସେଟା ହେଲାନି ସାପ ଦେ। ଦବ ଦବ ଦିଶଲାନି ସେଠି। ସେଟା ହେଲାନି ସାପ। ବର୍ଷା, ସାପକେ କହିବୁସ୍ କି ଖାଇ ଖାଇ ବୋଲି? अगर हम करें तो करें क्या, बोलें तो बोलें क्या? କି ସାପ କେତେ ଦିନକେ ଦେଖଲୁସ୍? ମୁଇଁ କି ଜବର ଦିନ ଦେଖିଲି। ତମର ଘର ବାଉଁଶ ବାଡ଼ିଆ ଫସଲା ଅଛ ହେଲା। ଆର୍ ଦେଖି ପାରୁଥିବ ଗାଇସ୍, ସାପ ଦେଖ କେତେ ଲୋକ ଆଇଲା ଅଛତ୍। ଆମର ଜାନି ତ ଖାଇବାଟା ନା ତୋଲି ଆନଲାନି। इस सज्जन को क्या तकलीफ है भाई? क्या तकलीफ है इनको? ଦେଖି ପାରୁଥିବ, ଆମର ମାମା ଲାଠି ଧରି ଗଲାନି ଧରବା ପାଇଁ। ମାମୁଁ ଯାହା କହୁଛନ୍ତି ସେଇଆ। ଆମର ହିରୋ ଗୁଡ଼ା ଆସିଛି। କୋନ୍ ଦିନ ଆଇଲେ ଅଛି ନା କହିଦେ। ବେଜାଣ୍ଡି, ଦେଖିରେ ବା ସାକେ। पूरा देश बोल रहा है एक ही जुबान, जुबां केसरी। विमल, बोलो जुबां केसरी। ଆରେ ଏପଟ ଦେଖ ଗାଇସ୍। କାଇଁ କାଇଁ ସାମ୍ନାରେ ଘୁଚ, ସାମ୍ନାରେ ଘୁଚ। जल्दी वहां से हटो। ସାପ ଦେଖିବା ପାଇଁ ଏଟାରେ ବୁଢ଼ା ବୁଢ଼ୀ, ଡକରା ଡକରି, ଭେଣ୍ଡିଆ ଭେଣ୍ଡି ସବୁ ଆଇଲା ଅଛ। हम मालूम है, तेरे बाप को मत सिखा, चल। ଇତିକା ଅଛ ତ ଆମର। अबे जल्दी बोल, कल सुबह पनवेल निकलना है। ଏପଟ ଦେଖି ପାରୁଥିବ ଆମର ଡକରି ଦୁଇଟା ବସିକିନା କଲ କଲ ହେଲାଇନି। କାଇଁ କରୁସ୍ ଡକରି? ଡାଙ୍ଗ। ସାପ ମାରବି। ସାପ ମାରବୁସ୍? बड़े खतरनाक लोग हैं। ଆରେ ଗଡ଼ି, ତୁଇ କିଛି କହିବୁ କି? बंद करो, हाथ जोड़ के मैं मोदी साहब से गुजारिश करता हूँ। ପୁଡ଼ି ଗୋଟଲା କା? फंस गया सीएम। ପୁଡ଼ି ଖାଇବାର ନାଇଁ ମ। ए, उठा ले रे देवा, उठा ले रे बाबा। मुझे अमीर को नहीं रे, ये दो गरीबों को उठा ले। ଆରେ ଗରି, ତୁଇ ତମ ରାତ୍ରି କୁଡ଼ବାରେ ନାଇଁ ଆଇଲା, ତୁଇ କାଇଟା କରତେ ରେଲୁସ୍? ତୁଇ ଦେଖାଇ ଦେଲ ତ, ଦେଖ। ये भी मेरी गलती है। ଦେଖି ପାରୁଥିବ ଗାଇସ୍, ଆଦ୍ ଆମର ମାମା ଧରସିବେ। ଭାଞ୍ଜେ, ତୋ ସାପ ଦେଖିକିନି ଡର ଲାଗଲା କି ନାଇଁ? ତୋକେ ମିଶା। ସବସ୍କ୍ରାଇବ କରିଦିଅ ସାପ। ହଁ। ये कोई तरीका है भीख मांगने का? भीख तो हाथ जोड़ के मांगते हैं। ଜାନି, ତୁଇ କୋନ୍ ଯାଇ ରେଲୁସ୍? झूठ बोलो, बार बार झूठ बोलो। କୁପଲି ବାଡ଼ ଯାଇଲା, ମାଖଡ଼ି ଗୁଡ଼ା ବଲଲାନି। ଆର୍ ଏପଟ ଦେଖି ପାରୁଥିବ। ଏ ସାପ ଦେଖ ଲୋକମନ। ଏ ଆଗ ତ ଦେଖଲା। A few moments later. ଗୁଡ଼ାଇ ବୁଲଲାନି। ରିସ୍କ ବହୁତ ଅଛି ଗାଇସ୍। ଦେଖି ପାରୁଥିବ ବାସ୍। ଆମର ଜ୍ୟୋତି ନାନୀ ଆଗ ତ ଦେଖଲା ପୁନି। କହ ଏଟା କହି ଉସ୍କୋ। मैं नहीं बताऊंगा। କହ। ଇ ବାଟେ ନି ଆଇଲା। ଆରେ ଏଟା ରୂପାଲି। କହ ରୂପାଲି। ତମର ଘର ବାଉଁଶ ବୁଟାଇ ପସଲୁ ଆଛୁସ୍ କାଇ ତୁଇ? ରୂପାଲି, ତାକର ଘର ପାଲି ପାଲି। ଏଇ ବୋଲତେ ରଲା ସାପ। ଆମର ମାମା ଧରବା ଟ୍ରାଏ କରଲାନି ଗାଇସ୍। ଧରଲା ବେଲେ ତମକୁ ମାନେ ଦେଖାଇବି। ଭ୍ଲଗ କଣ୍ଟିନ୍ୟୁ ରହ। ଭାଇ, ଏ ଭାଇ, ଏ ଭାଇ। ଦେଖୋ ଭାଇ, କେତେକ ବଡ଼ଟା ଅଛେ, ଭୟଙ୍କର ଖତରନାକ। ଏ ଭାଇ, ଏ ଭାଇ, ରାଙ୍ଗବା ନା ପାରଲା ନେଲା, ବେଙ୍ଗାଇ ଗୋଟେ ଖାଇଲା ଅଛେ, ଭୟଙ୍କର ଏଡଗି ଅଛେ। ଦେଖୋ ଗାଇସ୍, ଦେଖ ଭାଇ, ଦେଖ ଭାଇ, ଦେଖୋ ଭାଇ, କେତେକ ବଡ଼ଟା ଅଛେ। ଆରେ ଧରି ହବ ନାଇଁ ନି। ଏବେ ଡର କା ମାହୋଲ ହେ। ଲାଟାଇ ପୁରଲା ଅଛେ। ଏବେ ଧରବାଟା ଟିକେ ମୁସ୍କିଲ ଲାଗା। କାଇକି ନହେଲେ ଆ ଦେ ମୂଷା ବି ଲଗାଲା। ସେ ଦେ ସେ ମୂଷା ଗାଦି ଉଠି ଗଲା। ମିସ୍ ହେଇଗଲା ଗାଇସ୍, ତ ବହୁତ ବାଦି ଗଲା। କାଇକି ନହେଲେ ସାନ ସାନ ପିଲାଟେ ଜନ୍ ବୁଲତି ରେ ଭାଇ, ତ ତାକୁ ମାନକେ ବହୁତ ରିସ୍କ ଅଛେ। ସେଟାର ପାଇଁ ନାଇଁ କି ଟିକେ ଟିକେ ସାପକେ ଧରବା କା ପଡ଼ସି, ଯେନ୍ତି କରି ମିଶା ତ ଧରବା ଆରେ ଦେଖା ହେବା ଆଉ। ନି ଆବେ, ନି ଆବେ, ନି ଆବେ। ନି ଆବେ କା?